ຜູ້ບຸນຢູ່ທາງດ້ານພະນະຄັບ ແຈ້ງໃຫ້ທ່ານສາທອນກັບແກ້ວຟ້າໃຫ້ມາຢູ່ທາງໜ້າໂຮງຫໍສົບ ກັບແກ້ວພະຈະອາບນ້ຳມັນວິດ ນ້ຳມັນໂທດໃຫ້ທ່ານຕ້ອງການນະຄັບ ໃຫ້ມາແລທາງດ້ານພະອາຈານ.